ନୂଆ ଫୋନ୍ର କ୍ରେଜ୍ ସେମାନକେ ଦରକାର, ଯେନ୍ମାନେ ସଦାବେଲେ ଅପଡେଟ୍ ହଉଛନ୍। ଏନ୍ତା କିଛି ଫୋନ୍ ଆମର୍ ପାସ୍କେ ଆସିଯାଇଛେ। ଓପୋର ଆପଣମାନେ ଦେଖିପାରୁଥିବେ, ରିସେଣ୍ଟଲି ନୂଆ ମଡ଼େଲ୍ ଲଞ୍ଚ ହେବାକେ ଯାଉଛେ। ଆମର୍ ପାସ୍କେ ଇତାର ଲାଇଭ୍ ଡେମୋ ଆସିଗଲାନ, ଆପଣମାନେ ଆସିକିରି ଦେଖିପାରବେ। ଇଟା ହଉଛେ ସେ ଫୋନ୍ ଯେନ୍ଟାକି ଓପୋର ନ୍ୟୁଲି ଲଞ୍ଚ କରବା ଓପୋ A5 pro. 2ରୁ 4 ଦିନ ଭିତରେ ଆମର୍ ପାଖେ ଷ୍ଟକ୍ ପହଞ୍ଚିଯିବା। ଆପଣମାନେ ଯଦି ଏବେ ଭିଜିଟ୍ କରବେ, ଆମର୍ ପାଖେ ଡେମୋ ଅଛେ ଆଭେଲେବୁଲ୍, ଦେଖିପାରବେ। ଆପଣକେ ଖୁଲିକିରି ଡିଟେଲ୍ସ ବି ଦେଖେଇ ଦଉଛେଁ ଯେ ମୋବାଇଲଟା କେନ୍ତା ଦିଶୁଛେ। ଏନ୍ତା ତ ସଦାବେଲେ ଅପଡେଟ୍ ଆପଣମାନକେ ଦଉଛୁଁ, ଯେନ୍ଟା ବି ନୂଆ ଫୋନ୍ ଆସ୍ଲା। ଆର୍ ଇ ଫୋନ୍ର ଖାସିୟତ୍ କାଣା ଯେ ଡିଟେଲ୍ସ ମୁଇଁ ମୋର୍ ୟୁଟ୍ୟୁବ୍ ଆଉ ଫେସବୁକ୍ ଚ୍ୟାନେଲ୍ରେ ବି ଦେମି, ଆପଣମାନେ ଜାନିପାରବେ। ଖାଲି ଏଛେନ୍ ଫୋନ୍ର ଗୁଟେ ଓଭରଲୁକ୍ ଦେଖିଦଉନ୍। ଦେଖୁନ୍, ଗୁଟେ ମିଲିଟାରୀ କଲର୍, ନୂଆ କଲର୍ରେ ଗୁଟେ ଫୋନ୍ ବନେଇଛେ। ଆପଣମାନେ ଦେଖୁନ୍, ଇ କଲର୍ ଆଗରୁ କେନ୍ସି ବି ମୋବାଇଲରେ ନାଇଁ ଦେଖିଥିବେ। ଇଟା ଗୁଟେ ଫାର୍ଷ୍ଟ ଟାଇମ୍ ଦେଖଲେ ଯେ ଏନ୍ତା ଗୁଟେ କଲର୍ଟେ ଆସିଛେ ମାର୍କେଟକେ, ଯେନ୍ଟାକି A5 pro ନାଁରେ ଓପୋ ବନେଇଛେ। ଆଉ ମଡ଼େଲ୍ ଏତେ ଜବରଦସ୍ତ ଅଛେ ଯେ ଆପଣ ଇଟା ଯେତେବେଲେ ଆସିକିରି ଆମର୍ ଦୁକାନେ ଦେଖିପାରବେ, ଟଚ୍ କରିପାରବେ, ଫିଲ୍ କରିପାରବେ, ଇତାର କ୍ୟାମେରା କ୍ୱାଲିଟି ଦେଖିପାରବେ, ତାପରେ ଯାଇକିରି ଜାନିପାରବେ। ଇ ମୋବାଇଲଟା 0% ଇଣ୍ଟରେଷ୍ଟରେ ବି ଫାଇନାନ୍ସ ହେଇପାରବା, ଆମନେ ଯେତେବେଲେ ଆଭେଲେବୁଲ୍ ହେଇଯିବା। ଯେନ୍ ଆଜ୍ଞାମାନେ ଇଣ୍ଟରେଷ୍ଟେଡ୍ ଅଛନ୍, ଆପଣମାନେ ଭିଜିଟ୍ କରିକିରି ଇଟା ବୁକିଂ ବି କରିପାରବେ, ୟା ଫିର୍ ଫୋନ୍ରେ ବି ବୁକିଂ କରିପାରବେ, ଆମର୍ ନମ୍ବର ଯେନ୍ଟା ଦିଆ ହେଇଛେ ତଲେ। Thank you.